ରାତିରେ ଦେଖିଛେଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବର ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଗଲା ରାତିରେ ଦେଖିଛେଁ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବର ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। କୁନ୍ଦଦନ୍ତୀ ପଲଙ୍କେ ବସି ଅଙ୍ଗକୁ ମୋର୍ ଦେଲା ଆଉଁସି ଗୋ, ଅଙ୍ଗକୁ ମୋର୍ ଦେଲା ଆଉଁସି। ଯେତେବେଲେ ରତ୍ନ ପଲଙ୍କରେ ଶୋଇଥିଲି ଦୂତୀ, ସ୍ୱପ୍ନରେ ମୋ ରାଧା ମାଇ ଆସିଲେ ଆଉ ମୋର୍ ପାଖେ ବସିକରି ମତେ ଏନ୍ତା ସୁଆଁଲି ଦେଖୁଛନ୍ ଗୋ ଧନ। ସପନ୍ତି ସୁଆଁଲି ଥିଲେ ପରେ। ତା ହସ୍ତ ଲାଗନ୍ତେ ଗୋ ମୋ ନିଦ୍ରା ଭାଙ୍ଗନ୍ତେ, ତା ହସ୍ତ ଭାଙ୍ଗନ୍ତେ। ଆଗୋ ଦେଖିଲି ପଲଙ୍କେ ମୋ ରାଧା ନାଇନ, ରାଧା ମାଇ ମୋ ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଦୂତୀ ଗୋ, ପଲଙ୍କରୁ ଉଠିଲି ସହି ଗୋ, ରାଧା ମାଇ ମୋର୍ ପାଶରେ ନାହିଁ ଗୋ, ଧନ ମାଲି ମୋର୍ ପାଶରେ ନାହିଁ। ବାବୁ, ଆର୍ ତମକେ ସପନ ଗୁଟେ ସତ୍ ଲାଗଲା କେଁ, ଟାମଡ଼ି ହଉଛ ଯେ? ଆଖି ଯେ ଦେଖବାର୍ ନି ଆର୍ ସପନ କେ ସତ୍। ଆଗୋ ହେଲେ ହତାଶନ, ବୁଡ଼ିଲା ମୋର୍ ଜ୍ଞାନ। ମୋର୍ ମାଇ ହସି ହସି ମତେ ଦେଲେ ଚୁମ୍ବନ, ରାଧା ମାଇ ମୋର୍ ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଭୁଲିବାକୁ ଯେତେ ଚାହିଁଲେ ବି, ହାୟ, ତୁମ କଥା ସେତେ ମୋର ମନେ ପଡୁଛି। ଭଲ ପାଉଥିଲି ବୋଲି ପାରୁନାହିଁ ତୋତେ ଭୁଲି, ହାୟ। ପାଉଥିଲି ବୋଲି ପାରୁନାହିଁ ତୋତେ ଭୁଲି, ହୋ। ଭୁଲିବାକୁ, ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ ପଡୁଛି, ରାଧାର କଥା ସେତେ ମୋର ମନେ ପଡୁଛି। ଚନ୍ଦ୍ର ବଦନେ। ଆଗୋ ଗୀତେ ଗଦାଧର କଲେ ରଚନ, କଲେ ରଚନ ଗୋ। ରାଧା ମାଇ ମୋର ଜୀବର ଜୀବନ ଗୋ। ରାଧା ମାଇ ମୋର ଗଲା ରତନ। ଦୂତୀ ଗୋ, ଆଗୋ ଏଥୁକୁ ଉପାୟ କର ବହନ। ମନେ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ଆର୍ କହ କାହା ପାଶେ ବୋଲୁଛ ମତି ମା, ତା ପାଶକୁ ଯିବି ମୁହିଁ। ଆହା କହିବି ବଚନ ମୁହିଁ, ବିତାମନ କଲା କାହ୍ନୁ ବାପ ଧନ ଗୋ। ହଁ, ହଁ। ଆଣି ତୁମକୁ ଦେବି ଭେଟାଇ ଗୋ ମୋହନ। ଦୂତୀ ଗୋ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000। କାମଦେ ରାଧିକା ବଡ଼େ ସୁନ୍ଦର ଗୋ, ଅତି ସୁନ୍ଦର ଗୋ, କେଡ଼େ ସୁନ୍ଦର। ଆଚ୍ଛା। ବିଶେଷ ଅଟେ ସେ ରାଜ୍ୟ ଦୁହିତା। ସୁନ୍ଦରୀ ବୋଲ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କାର କର ଧରି। ହଁ, ଦୂତୀ କର ଧରି। ସଜନୀ ଗୋ ଭେଟାଇ ଦିଅ ତୁରିତେ। ଦୂତୀ ଗୋ। ଆମର୍ କର୍ତ୍ତା ଆଜ୍ଞାଙ୍କୁ ଅନୁରୋଧ, ପେଟ୍ରୋଲ ଟିକେ ଆମର୍। ଦୂତୀ ଗୋ, ସେ ମୋର୍ ରାଧା ମାଇକେ ଆନବା ଲାଗି ତମକୁ ଡାକିଛେଁ ସଜନୀ। ହଁ, ହଁ। ଯ, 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 ମୋର୍ ମାଇକେ ଆନିଦେବ ଯ। ତୁମର ରାଧା ମାଇକେ ଆନି ଯିମି? ହଏ ଧନ। ହେଥିର୍ ଲାଗି ମତେ ଡାକଲ? ହଁ, ହଁ, ହେଥିର୍ ଲାଗି ମୁଇଁ ତମକୁ ଡାକିଛେଁ। ଏତେ କଥା ଶୁନ, ତାର ରାଧା ମାଇକେ ମତେ ଆନି ଯିବାର ଲାଗି ମତେ ଡାକିଛନ୍। ଇ ରାତି? ଇ ରାତି। ଯେ କେନ୍ତା କରବୁ ପୁତା? ଯ ସଜନୀ, ଯ ମୋର୍ ମାଇକେ ଆନିଦେବ ଯ। ମୁଇଁ ତ ଇ କଥା ବୋଲଥିଲେ ଦୁଇ ଆତ ଫସରି ଦେଇଥିତି, ମୁଇଁ ଏବେ କାମ ନାଇଁ କରବାର ନ। ଏବେ ହେ କାମ ଛାଡ଼ିଦେଲା ନା କେନ୍? ତାହେଲେ ସଖା, ଇଟା ଆମର୍ ଦୂତୀ ନୁହେଁ ସେ। କେନ୍ ଟିଟଲାଗଡ଼? ଆମର୍ ଯେନ୍ ଦୂତୀ, ସେ କାମକେ ଛାଡ଼ି ନି ପାରନ୍। ଏଇଟା ଏନ୍ତା ଟିଟଲାଗଡ଼ିଆ ଦୂତୀ ହେଇଥିବା। ଇଟା ତୁଇ ମାର ଲାଗି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ସହି ଗୋପପୁରେ ଅଷ୍ଟଦୂତୀ ଅଛନ୍ତି ରହି। ଆଚ୍ଛା। ତୋର ଅଷ୍ଟଦୂତୀ ନାମ ବୁଝାଇଲେ ଧନ୍ୟ ଦେବେ ହେବ ପ୍ରତିଯୁକ୍ତି। ଅଷ୍ଟଦୂତୀ ଆସିଅଛ କେଉଁ ଦୂତୀ? ଦୂତୀ ଗୋ, ଗୋପପୁରେ ଅଷ୍ଟଦୂତୀ ଅଛନ୍ ଧନ। ଓହୋ। ଆଠଟା ଦୂତୀ ମାନଙ୍କର ନାଁ କେ କହେବ, ସେମାନେ କାଣା ସେବା କରସନ୍ କହେବ, ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ? ବୋଇଲେ ଆଠଟା ଧୋତି ବାଲା କି ଦୂତୀ? ଆଠଟା ଦୂତୀ ଅଛନ୍ ଗୋପପୁରେ ସଖା। ବୋଇଲେ କେନ୍ ଦୂତୀ SHG ନେ ଅଛେ, କେନ୍ ମିଶନ ଶକ୍ତିରେ ଅଛେ, କେନ୍ ଅଙ୍ଗନବାଡ଼ି। କେନ୍ଟା ଅଛେ, CRP ଅଛେ, କେନ୍ କେନ୍ଟା ଅଛେ, କେନ୍ ହେଟା, କେନ୍ ଲାଟ୍ରିନ୍, ସବୁ କ୍ଲିୟର କଥା କହେବ। ଆଗୋ କେଉଁ ମାସ କେଉଁ ବାରଟି ପୁଣ, କେଉଁ ତିଥି ଥିଲା କହ ବହନ। ଆଚ୍ଛା। ଆଗୋ କେଉଁ ନକ୍ଷତ୍ରଟି ଥିଲା, ହଁ, କୃଷ୍ଣଙ୍କ ପାଶରେ ଗୋ ପ୍ରବେଶ ହୋଇଲ। ଆଚ୍ଛା, ଆଚ୍ଛା। ଏ କଥା କହିବ ଭାଲା ଗୋ ସଜନୀ, ନହେଲେ ଘରକେ ପଲା। କେନ୍ ମାସ ଥିଲା? ଆଚ୍ଛା, ଆଚ୍ଛା। କେନ୍ ବାର ଥିଲା? ହଁ। କେନ୍ ତିଥି, କେନ୍ ନକ୍ଷତ୍ର ଥିଲା? ଆଚ୍ଛା। କୃଷ୍ଣ ଡାକିଥିଲେ ଯେ ଯାଇଥିଲ ଯେ, ସେ କଥା କହ। ଆଗୋ ଇ ଦୂତୀ କା ବୋଇଲେ ଆଏ ମୋହନ, ଆଗୋ କହୁଅଛି ଅଷ୍ଟ ଦୂତୀର ନାମ। ଆହା। ଆଗୋ ଇ ଅରୂପା ଦୂତୀ ଯେ ସ୍ୱରୂପା ଦୂତୀ। ଆହା। ଆଗୋ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଆଗୋ ଇ ପ୍ରେମ ରୂପା ଦୂତୀ ଗୋ ପ୍ରେମ କରନ୍ତି। ଇମା ଚମ୍ପକଲତା ଦୂତୀ ଚନ୍ଦନ ଛେରା ଦିଅନ୍ତି। ଆଗୋ ଇ ପୁଷ୍ପଲତା ଦୂତୀ ଗୋ ପୁଷ୍ପ ବିଛାନ୍ତି। ହେ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ଇ ସେବା କରନ୍ତି ରାତ୍ର ଦିନ। ଆରେ ଲଲିତା ଦୂତୀ ଆସିଛଇ ମୋର ମାଧଇ। ମାଧଇ। ମତେ ଡାକିଲ କି ପାଇଁ? ଏନ୍ତା କରି ଗୋପପୁରେ ଆଠଟା ଦୂତୀ ଥିନୁ, ସାତଟା ଦୂତୀ ସାତଟା ଲୋକର ସେବା କରସନ୍, ଆର୍ ମୁଇଁ ହେଲା ତମର ସେବା କରସି। ବୋଲେ ସଖା, ଆମର ଦୂତୀ ନ। ଦେଇଛନ୍, କେନ୍ତା କରବ? ଯେ କେନ୍ ମାସ ଥିଲା? କାର୍ତ୍ତିକ ମାସ ଥିଲା ବୋଲସନ୍। କେନ୍ ବାର ଥିଲା? ସୋମବାର ଥିଲା ବୋଲସନ୍। ସୋମବାର ଦିନ ଥିଲା? ହଁ। ଆଚ୍ଛା, କେନ୍ ତିଥି ଥିଲା? ପ୍ରତିପଦା ତିଥି ଥିଲା। କେନ୍ ନକ୍ଷତ୍ର? ସ୍ୱାତୀ ନକ୍ଷତ୍ର ଥିଲା। ବୋଇଲେ ଆମର ଦୂତୀ ନ ସଖା। ତାହେଲେ ଯ ସଜନୀ। ଆଚ୍ଛା, ଇଟା ପଚରାବାର ଥିଲା ଯେ ଆସିନ ଘରକେ ଏନ୍ତା ହେଲେ। ଯ, ମୋର୍ ମାଇକେ ଆନିଦେବ ଯ। ଇଜେନ୍ ମାଇକେ ଚିହ୍ନଲ ବାବୁ? ହଏ, ହଏ, ଏବେ ଚିହ୍ନି ଗୋ ତମ। ଓହୋ, ମୁଇଁ ତ ତମକେ ନାଇଁ ଜାନା। ମତେ ନାଇଁ ଜାନ? ବିଲକୁଲ ନାଇଁ ଜାନା ବାବୁ। ମା ଗୋ, ସେମାନେ ତ ଚିହ୍ନି ନାଇଁ ପାରଲେ ଦୂତୀ ବୋଲିକରି ମନ୍ଦିର ନୁ ଚାର୍ ଥର ଡାକଲା ପିଲା। ଆର୍ ମତେ ମୁଇଁ କାଣା ଚିହ୍ନି ପାରମି? ତମେ ବି ନାଇଁ ଚିହ୍ନ। ଏ ପିଲାକେ ଦେଇ ଦେଶ ଚିହ୍ନୁଛି ଗୋ ପଟା ପଞ୍ଜି। କାଁ କଥା କହୁଛୁ, ଦେଶ ଚିହ୍ନୁଛି? ଇ ଗାଁ ଲୋକ ଚିହ୍ନୁଥିବେ। ପଚରେ ଦେଖସି। ହଁ, ତମେ ପଚରା, ହଁ। ଆଗୋ ଇ ଦୂତୀ କା ବୋଇଲେ ଆଏ ମୋହନ, ଆଗୋ କେଉଁ ଦୂତୀକୁ ଡାକିଲ ଆପଣ? ଆଗୋ ଦୂତୀକୁ କର ତୁମେ କେଉଁ ମାନ୍ୟ? ନୂଆ ଖାଇ ଦିଅ, ଦେବାସୀ ମାନବ। ଆଗୋ ଇ ଦୂତୀକୁ କର ତୁମେ କେଉଁ ମାନ୍ୟ? ଆଗୋ ଇ ବ୍ୟସ୍ତ ନାରୀ ବୋଲି କେମନ୍ତେ ଜାଣିଲ, ମତେ ଡାକ ଦେଲ? ଆରେ ସଭାରେ କହ ମହାନ ବାପ ଧନ, ତେବେ ତୋତେ ଯିବ ମନ। ଆମେ ତ ଗୋପପୁରେ ଆଠଟା ଦୂତୀର କଥା କହିଦେନି ନା ଗୋ। କାଁ କାଁ ସେବା କର, ତମେ ଗୋପପୁର ଆଠଟା ଦୂତୀ ଭିତରେ କେନ୍ ଦୂତୀକେ ଡାକିଛ? ସେ ଦୂତୀକେ ତମେ କାଁ ମେନ୍ କରସ? କାଁଥିର୍ ଲାଗି ଡାକିଛ? ଇ କଥା ମତେ କହିଦବ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସହି, ଲଲିତା ଦୂତୀକୁ ଡାକିଛି ମୁହିଁ। ଆଚ୍ଛା। ଆଜ ସୋମବାର ଦିନ ଲୋ ଦୂତୀ। ହଁ। କାର୍ତ୍ତିକ ଶୁକ୍ଳ ପ୍ରତିପଦା ତିଥି ଗୋ, ସ୍ୱାତୀ ନକ୍ଷତ୍ରଟି ପୁଣ। ଆଚ୍ଛା। ଦୂତୀଙ୍କୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ହଁ। ତତେ ବାନ୍ଧବୀ କହୁଛି ଦୂତିକା ଗୋ, ତୋଠାରେ ବିଶ୍ୱାସ ଅଛି। ମୁଇଁ ଯେନ୍ ଦୂତୀକେ ଡାକିଛେଁ, ହଁ, ହଁ। ତାଙ୍କର୍ ନାଁ ହେଲା ଲଲିତା। ଆଚ୍ଛା, ଆଚ୍ଛା। ସେ ଦିନ ଥିଲା ସୋମବାର ଦିନ, ହଁ। ପ୍ରତିପଦା ତିଥି ଥିଲା, ହଁ। ସ୍ୱାତୀ ନକ୍ଷତ୍ର ଲାଗିଥିଲା। ଆଚ୍ଛା। ଦୂତୀକେ ସଖୀ ବୋଲି ମାନ୍ୟ କରସି ବୋଇଲେ, ହଁ। ମୁଇଁ କାକି ବୋଲସି ଗୋ। ବନା ବୋଲସ। ଆଗୋ ଲଲିତା ସଙ୍ଗରେ ଭାବ ରହିଛି। ଆଚ୍ଛା। ତ୍ରେତୟା ଯୁଗେ ମୁଁ ବର ଦେଇଛି। ହଁ। ମୁଁ ଅଷ୍ଟ ସଖୀ ନାମ ଏବେ ଶୁଣ। ହଁ, ହଁ। ରାଧିକା ଦୂତିକା ଲଲିତା ପୁଣ। ପୁଣ। ଆଗୋ ବିଶାଖା କମଲା ପାଞ୍ଚ। ପାଞ୍ଚ। ଲବଙ୍ଗ ଯେ ଚିତ୍ରା ଗୋ ବୃନ୍ଦା ସହିତରେ। ହଁ, ହଁ। ଏ ଅଷ୍ଟ ସଖୀ ପ୍ରମାଣ, ଏ ଅଷ୍ଟ ସଖୀ ପ୍ରମାଣ ଦୂତୀ ସହି। କହେବି ବିଷରହୀନ, କହେବି ବିଷରହୀନ ଦୂତୀ ସହି। ମଧ୍ୟରୁ ଲଲିତା ଦୂତୀକେ ମୁଇଁ ଡାକିଛେଁ ଗୋ ସୁନା। ଯେ ଏଛେନ୍ କ୍ୟା କଥା ଯେ କହ। ଦୂତୀ ଗୋ, ମତେ ଆଣି ଦେ, ଆଣି ଦେ ଦୂତୀ। କାଣା ଆନିଦେମି ମା? ଆଗୋ ନଳିନୀ ନନ୍ଦିନୀ, ସେ ବି ଦୁମୁଖୀ ଗୋ, ସେ ବି ଦୁମୁଖୀ। ମତେ ଆଣି ଦେ, ଆଣି ଦେ ଦୂତୀ। ଆଗୋ କନକପୁର ଯାହାର ଗୋ ଦୂତୀ ତାରି ଦୂତ ଭଣ୍ଡାର। ତାରକାର ସୁତ ଗୋ ଦ୍ୱାପର ଯୁଗେ ତ, ତାରକାର ସୁତ ଗୋ ଦ୍ୱାପର ଯୁଗେ ତ। ଦ୍ୱାପର ଯୁଗରେ ତା ପ୍ରାଣପତି ଗୋ, ତା ପ୍ରାଣପତି। ମତେ ଆଣି ଦେ, ଆଣି ଦେ ଦୂତୀ। ଦୂତୀ ଗୋ, କନକ କୁହନ୍ତି ସ୍ୱର୍ଣ୍ଣକୁ, କନକ କୁହନ୍ତି ମୃଗକୁ। ସ୍ୱର୍ଣ୍ଣପୁରୀ ଲଙ୍କା ହେଲା ରାବଣେଶ୍ୱରଙ୍କର। ଆଚ୍ଛା। ରାବଣେଶ୍ୱରଙ୍କର ରିପୁ ହେଲେ ପ୍ରଭୁ ରାମଚନ୍ଦ୍ର। ରାମଚନ୍ଦ୍ରଙ୍କର ପ୍ରିୟ ଭକ୍ତ ହେଲେ ହନୁମାନ। ହନୁମାନ। ହନୁମାନ ଦିନେ ମନେ ଚିନ୍ତା କରିଥିଲେ ସୀତା ମାତାଙ୍କର ହସ୍ତରନ୍ଧନା ଖାଇବା। ପ୍ରଭୁ, ମାଙ୍କର ଯଦି ହସ୍ତରନ୍ଧନ ଯୁଗେ ଯୁଗେ ମତେ ମିଲି ଯାଏତା, ମୋର ଜୀବନଟା ଧନ୍ୟ ହେଇଯାଏତା। ତ ଯେତେବେଲେ ଏଇ କଥାଟା ଭାବିଥିଲେ, ରାମଚନ୍ଦ୍ର ଜାଣିକରି ହନୁମାନକେ ଆଦେଶ ଦେଇଥିଲେ, କାଁ ବୋଇଲେ? ତୁଇ ଚନ୍ଦ୍ରସେନା ରୂପେ ଜନ୍ମ ହେବୁ, ଆଉ ମୁଇଁ ଜନ୍ମ ହେଇଥିବି କୃଷ୍ଣ ସଙ୍ଗୀ, ଆଉ ସୀତା ଜନ୍ମ ହେଇଥିବେ ରାଧା ରୂପରେ, ତୁମେ ବିବାହ ହେଇଥିବ, ମାଇ ବୋଲିକରି ମୁଇଁ ପିରତି କରୁଥିମି ବୋଇଲେ ଗୋଧୂଳି। ଆଚ୍ଛା। ଆଉ ସେ ଚନ୍ଦ୍ରସେନା ପତ୍ନୀ ବିନା ମତେ କେନ୍ତା ଲାଗୁଛେ ଜାନିଛ? ମତେ ବଉଁ ବଉଁ କେନ୍ତା କେନ୍ତା ଲାଗି ଯାଉଛେ। ଭଲ୍ ଲାଗୁଛେ, ପିଲା ହେନ୍ତା ଦିଶୁଛେ ବି ଗୋ। ଆଗୋ ତୋର ପାଦେ କରେ ଜୁହାର ଗୋ, ଦୂତୀ ଘେନ ବିନତି ମୋହର। ଆଗୋ ତୋର ପାଦେ କରେ ଜୁହାର ଗୋ, ଦୂତୀ ଘେନ ବିନତି ମୋହର। କଥା ମୋର ମାନ ଗୋ ଆଗୋ ପ୍ରାଣଧନ, କଥା ମୋର ମାନ ଗୋ ଆଗୋ ପ୍ରାଣଧନ। ଭୟ ନାହିଁ ସତେ ମୋହର ମତି ଗୋ, ମୋହର ମତି। ମତେ ଆଣି ଦେ, ଆଣି ଦେ ଦୂତୀ। ଜବ। ଦୂତୀ ଗୋ, ଦୂତୀ। ଯ ଧନ ଯ, ସେ ମୋର୍ ରାଧା ମାଇକେ ଆନିଦେବ ଯ, ତୁମେ ଏକା ମୋର୍ ସାହା ଭରସା। ଯ। ତମେ ଜାଣା ବୋଇଲେ ସେଟା ଦେମୁ ଧନ, ତମେ ଯ। କି ଯେନ୍ ଘର୍, ଯେନ୍ ମିସ୍ତ୍ରୀ, ଯେନ୍ ଭଲ୍ କରି ଘର୍ ଦୁଆର କି ମନ୍ଦିର ଫନ୍ଦିର ନାଇଁ ବନେଇଥିସନ୍, ଯେନ୍ତା ମିସ୍ତ୍ରୀ ନା ନାଇଁ ଅଷାଢ଼ ମାସେ ସେମିରାନ ଯେନ୍ତା ଗାଡ଼ସୁ, ହଁ। ଦୁଇ ବୁନ୍ଦକେ ଯଦି ଗାଡ଼ି ଦେଲୁ ସେମିରାଞ୍ଚକେ, ନଖେ ଯଦି ଏନ୍ତି ଦବେଇ ଥିବୁ ବୋଇଲେ ବାବୁ ନାଇଁ ହଲେ ନା। ନାଇଁ ହଲେ। ହଲବା। ଆର୍ ଏନ୍ତା ଖରା ମସିଆ ଯଦି ସିହିନି ଥିବୁ ନାଇଁ ହଲେ, ଆର୍ ଏନ୍ତା ଗାଡ଼ି ଦେଇକରି ପଲାବୁ ବୋଇଲେ କାଁ ଗ୍ୟାରେଣ୍ଟି ଅଛେ ଆନି ଦେବା ନାଇଁ ଦେବା, ରାଧା ଆସବା ନାଇଁ ଆସବା? ଯ ସଜନୀ, ମୋର୍ ମାଇକେ ଆନିଦେବ ଯ। ନାଇଁ କେଁ ଗୋ? ଠିକ୍ ଅଛେ, ଯ। ଆହା ଦୂତୀ କାର କର ଧରି, ଆଗୋ ବେଗେ ଆନି ଦେବୁ ରାଇ କିଶୋରୀ, ରାଇ କିଶୋରୀ ଗୋ। ତତେ କହୁଛି ବିନୟ କରି ସଜନୀ ଗୋ। ଆଗୋ ୟା ମୋର ଚିଆ ପିଲା, ରାଧାକେ ଆନିବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ପଏଲା ଚିଆ ଗୋ। ଆହା ମୋ ଦୂତୀକେ ଶୁଣ। ଚୁଡ଼ି, ଆରୁ ଆଣି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଫୁଲ ପଡ଼ିଥିବା ଧଡ଼ି ଧଡ଼ିର ପିଆ ଗୋ। ଆଗୋ କାନକୁ କରନ ଫୁଲ, ଆରୁ ଆନି ଦେମି ହିଲ୍ ଚପଲ, ହିଲ୍ ଚପଲ ଗୋ। ପିନ୍ଧି ଚାଲୁଥିବ ସଲ ସଲ ସଜନୀ ଗୋ। ଆଗୋ ଇ ସିନ୍ଦୁର କଜଲ ଡିସ୍କୋ ଫିତା, ଆରୁ ଆଣି ଦେବ ଗୁଡ଼ର ଲତା, ଗୁଡ଼ର ଲତା। ସତେ ଯୁଗେ ଯୁଗେ ଥିବା କଥାର ଚିଆ ଗୋ। ଠିକ୍ ଅଛେ ସଜନୀ, ଯ ମୋର୍ ମାଇକେ ଆନିଦେବ। ଠିକ୍ ଅଛେ, ଯ।